Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། དམིགས་བསལ་ལི་དེ་ནི་ང་ཏང་ལ་དྭགས་པ་གཞོན་ནུ་ངུན་ནོ་ནོ་ནོ་མོ་ངུན་ཚ་བོ་ཚ་མོ་ངུན་ལ་ཇུ་ལེ། ཡེ་སང་སྔན་མ་སྐྱང་ཐུང་པོ་ངས་དེ་ནས་ང་ཆུང་ཙ་ན་ཁེ་ནང་སྐུལ་ལ་ག་ཟུག་སོང་པིན། ཆུང་ཆུང་གཞོན་ནུའི་དུས་པོ་ཟེར་ར་འདུག་ང་ཏང་། དེ་བོ་ཁེ་ནང་ག་ཟུག་ཤི་ཡ་བུ་དེ་ས་ཅི་འདུག་དེ་སྐོར་ལ་ངས་ཞ་ར་མང་ཉུང་ཞིག་ཞུས་པིན། དེ་ནས་ཨི་ལ་ཚང་མ་ཁེ་ནང་བདེ་མོ་ས་ན་ཟ་རེ་འདུག་མ་མང་པོ་དེ་ནས་ཁེ་ནང་ཡོ་ཕན་ཐོགས་རག་བདེ་མོ་རག་ཡིན་ན་ཕབ་ཆ་རེ་རག་ང་ཏང་བསམ་པ་བཏང་ཆ་སི་སྤེ་ར་རག་མོ་དེ། དེ་ནས་ལྗགས་ལོ་ནང་མང་པོ་སླེབས། ཝཊས་ཨེབ་ནང་ཡང་མེ་སེན་ཇར་ནང་དེ་ཟུག་རེ་དང་ཁེ་ནང་སྤ་སྤེ་རེ་སླེབས། ཀོ་མེན་ཚང་མ་མང་པོ་མཛད་དེ་འདུག་ཉེ་ཞ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། དེ་ནས་དེ་ན་ཚིར་ཀའི་ནང་དེ་ནས་དེ་རིང་ང་ཉེ་ཞ་ར་དེ་ནས་ང་ཞ་ཆུང་ངུན་ཙ་ན་ཁེ་ནང་ལ་དྭགས་པོ་དེ་ནང་སྒམ་ཡུལ་ཀུན་ག་ཟུག་ཞིག་འདུག་ད་ང་ད་སྒམ་ཡུལ་ལ་སྐྱེ་ཁན་ན་དེ་མོ་ཟང་སྒམ་ཡུལ་ལི་སྐོར་ལ་ཉེ་ཞ་ཚིག་གསུམ་ཡང་ཞུ་ཡིན་དེ་རིང་། ད་དེ་ཙ་ནི་དུས་པོ་ཁེ་ནང་དག་ས་ཚང་མ་སོ་སོ་འདུག་ང་ཞ་གཏིང་མོ་སྒང་ངུན་ཁེ་ནང་མ་ཡུལ་ཆེན་མོ་ནང་དེ་ནས་དེ་ཙ་ན་གཏིང་མོ་སྒང་ན་མ་སིལ་ཁན་མ་མང་པོ་རྒྱ་ལ་མ་ན་མི་མང་པོ་བིང་ཁན་ནང་དེ་ནས་གཏིང་མོ་སྒང་ཧའི་སྐུལ་པོ་མཐོ་རིམ་སློབ་གྲྭ་ཁང་པོ་དེ་ནས་ལ་དྭགས་སི་ན་མཐོ་རིམ་སློབ་གྲྭ་ཁང་གཉིས་པ། ཡང་དེ་ན་བཞག་སེ་དེ་ནས་གཏིང་མོ་སྒང་ལ་ཁེ་ནང་མ་སིལ་ཁན་ནང་དེ་ཟུག་མ་མང་པོ་བིང་ཁན་ང་ཏང་ཌོག་ཊར་དང་པོ་དེ་ནས་ང་ཏང་ཌོག་ཊར་སྨན་བླ་སྨན་བླ་ཕུན་ཚོགས་སྐུ་མདུན་གཏིང་མོ་སྒང་བཟང་པོ་པི་ཨའི་སྤེ་ཤ་ལི་བཞུགས་ཀ་ཡ་དེ་ན་ཙོགས་ལ་ཁེ་ནང་ངའི་སྐ་རེ་ཡ་ང་བསམ་ན་ལ་དྭགས་སི་ནང་ཁེ་ནང་ཨེམ་ཨེ་མཛད་ཁན་དང་པོ་ཁེ་ནང་ང་ཏི་གཞུང་ལ་ན་ས་སྐམ་པི་ཨ་ཞང་རྒྱ་མཚོ་ལི་བཞུགས་སེ་ཡིན་ཀྱག་ཡ་དེ་ན་ཙོགས་ལ་ལ་དྭགས་སི་ནང་ཁེ་ནང་ཨེས་པི་དང་པོ་ཁེ་ནང་ང་ཏང་ཁེ་ནང་གཞུང་ལའི་གཏིང་མོ་སྒང་གཞུང་ལ་ཟེར་ན་སྐམ་ལ་ད་ཙོགས་ཟེར་ནོག་པ་ད་སྟིང་ན་སོ་སོ་བཞུགས་ཆ་མིན་དེ་ནི་ང་ཏང་གཞུང་ལའི་བཟོ་ཡི་པི་མེ་མེ་དཀོན་མཆོག་ལའི་སྐུ་ཤག་བཞུགས་སེ་ཡིན་ཀྱག་དེ་ན་ཙོགས་ལ་ཁེ་ནང་མ་ན་སིལ་ཁན་ཕྲུ་གུ་མ་མང་པོ་གཏིང་མོ་སྒང་ལ་བིང་སེ་ནོག་སྐྱོད་པ་གཏིང་མོ་སྒང་ཡུལ་ཀུན་ཞ་ན་སང་ཙ་པིག་ཡར་རྒྱས་གོང་འཕེལ་ལི་ཀ་ཡོང་དགོས་ཤ་ཡོད་དེ་ཡིན་ཀྱག་ད་དོན་དག་པོ་ང་ཞ་ཆུང་ངུན་ཙ་ན་ཡིན་ནང་དག་ས་ཁེ་ནང་ང་ཞ་ཆུང་ངུན་ཙ་ན་ཉེ་རང་ལེ་གཏིང་མོ་སྒང་ཁེ་ནང་ལམ་མི་འདུག་ལེ། ཊྲག་འདི་ན་ཆ་ནང་ཅི་ན་ཆ་ནང་བཱས་སི་སར་ཝིས་ཟེར་ཁན་ད་ཁོ་དེ་ཙ་ན་འདུག་མི་འདུག་མ་ན་ང་ཞ་ཆུང་ངུན་ཙ་ན་གཞུང་ལའི་ཀ་བིང་སེ་དེ་ན་ཁ་ཆུལ་ནང་ལེ་རྒྱ་ལམ་ཆེན་མོའི་ཀ་ན་དེ་ནས་མོ་ཊོར་འཁོར་ལོ་ཅི་ཐོན་ན་བཟུང་སེ་དེ་ཀ་ན་ཆ་ཆ་དེ་ཀ་གཞུང་ལའི་ཀ་བབ་ཤ་ཡང་ཅི་ཅ་ལག་ཚང་མ་ཁུར་རེ་གཞུང་ལའི་མཐིལ་ན་བཏང་ཁན་ཅིག་དེ་ངོ་ན་ཡིན་ན་དེ་ཆར་ཆར་ཚག་པ། ང་ཏང་གཏིང་མོ་སྒང་ཨང་ངོ་ན་ཡིན་ན་དེ་ནས་མ་ན་ཨང་ཡིན་ཁེ་ནང་ཆོ་ར་ཚག་པ་ཁེ་ནང་ཅི་ཅ་ལག་ཀྱང་ཁུར་རེ་ཐེག་ཐེག་ནོན་ནོན་ཏུ་ར་ཀ་རེ་གཞུང་ལ་ན་འགྲུལ་ཆར་མི་ནི་ང་ཅག་ཆུང་ངུན་ཙ་ན་གཏིང་མོ་སྒང་ལམ་མི་འདུག་ཉེ་རང་ནི། དེ་ན་ཙོགས་ལ་གློག་ང་ཏང་དག་ས་བི་ཇི་ལི་ཟེར་ནོག་པ། དེ་གློག་པོའང་ཁེ་ནང་བི་ཇི་ལིའང་ཁེ་ནང་ག་ནོག་ཁེ་ནང་ཙ་ན་མ་ན་མི་འདུག་ལེ་མ་ན། མ་ན་ང་ཅག་ཆུང་ངུན་ཙ་ན་གྲོང་པ་མ་ན་རེབ་ཅེ་ཅི་ཡ་མ་ན་རེ་ཌི་ཡོ་མི་འདུག་ཉེ་རང་ལེ། ང་ཅག་འོ་ན་རེ་ཌི་ཡོ་མེད་མ་ན་སྟིང་གི་ན་མ་ན་ཨ་བ་ལེ་དེ་འོ་ཞིག་ན་སི་པེ་ག་ཟེར་རེ་ཀེན་ཊིན་ཅིག་ན་རེ་ཌི་ཡོ་ཉོས་སེ་ཁྱོངས་སྟིང་ན་ཕི་ལིབ་སི་རེ་ཌི་ཡོ། དོ་སང་སྔར་ལ་ཁོང་གྲོང་པ་གསུམ་བཞི་ག་ཁ་ཅིག་ག་ཡོང་འདུག་ཉེ་རང་རེ་ཌི་ཡོ་ཟེར་ཁན་པོ་རེ་ཌི་ཡོ་ལ་དེ་ཙ་ན་རི་རི་ཟེར་འདུག་ལེ། ཤ་མ་ཚང་མ་ང་ཅི་ཡུལ་པ་འོ་ནི་ཁེ་ན་རེ་ཌི་ཡོ་མ་ཟེར་ར། རེ་ཌི་ཡོ་སེཊ་པོ་ལ་ཁེ་ན་རི་རི་ཟེར་འདུག་ཉེ་རང་ལེ། ཁོང་ག་ཁོང་རི་རི་འདུག་དེ་ནི་གྲུབ་ཅིག་འདུག་རེ་བེག་ཙོགས་ཤིག་དེ་ན་རྩེས་བཏང་འདུག་གླུ་བཏང་འདུག་སྐད་དུ་ཡིན་ན་མ་ན་ཟེར་འདུག་ཉེ་རང་ལེ། ང་ཅི་ཁྱིམ་མཚེས་ལ་ཁེ་ན་ང་ཅི་གཙང་པ་གཏིང་མོ་སྒང་ཁོང་ཁེ་ན་གང་ཞིག་ན་ཁྱོངས་པིན་རེ་ཌི་ཡོ་ཨེག་སུམ་ཚེག་འདུག་ཉེ་རང་ལེ། དེ་ན་མ་ན་ང་ཅག་དེ་སྐུལ་མོ་ན་གདོང་ན་ཆ་ཙ་ན་མ་ན་གླུ་བཏང་ཁན་ལེ་ཅི་གཏོང་རེ་ཟེར་ཁན་ལེ་ཀ་བ་ཀ་བ་ཟེར་ཁན་ལེ་མ་ན་ཉན་ནེ་ང་ཅག་ཕི་ལོག་ན་ཉན་ནེ་འདུག་ཆ་ཉེ་རང་ལེ། དེ་ཙོགས་སེ་དུས་འདུག་ལེ། བི་ཇི་ལི་ཟེར་ཁན་ན་དེ་ཚང་མ་ད་མ་ན་ཡོད་མེད་ཀྱི་ག་ན་ཡོང་ཆ་ན། ད་འོ་དེ་དུས་སི་ཀ་ཉེ་རང་ལེ་ང་བསམ་ན་མི་ངུན་ནི་ཁེ་ནང་ང་ཏང་ཡི་དབང་པོ་ནོག་པ་ལ་དབང་པོ། ལྟ་བའི་དབང་པོ་མིག། ཉན་ཅེས་སི་དབང་པོ་རྣ་མཆོག། སྣུམ་ཅེས་སི་དབང་པོ་ང་ཏང་སྣ། དེ་ནས་ང་ཏང་བྲོ་དེ་མྱང་ཅེས་སི་དབང་པོ་ཁེ་ན་ལྕེ། འོ་ད་འོ་དེ་དབང་པོ་ཚང་མ་ཁེ་ན་མ་ཧྲན་ཏེ་དུས་རྒྱུན་ལ་བཀོལ་ལ་མ་བཀོལ་ལ་ཡིན་ཀྱང་ངེ་ན་ལེ། དབང་པོ་ཁེ་ན་མ་ཞང་པོ་ཡོང་འདུག་བ་ལེ། དེ་ཙ་ན་མ་ན། ག་ཟུག་བ་ཞུ་ན། ང་ཏང་དེ་ཙ་ན་ད་ང་ཏང་སངས་རྒྱས་སྐུ་བཞུགས་པའི་དུས་ལ་ང་ཏང་ཐུགས་བསམ་ཚ་ན། དགེ་སློང་ནང་དགེ་འདུན་དེ་སུ་ཏྲ་ངོ་ནས་ཡོང་བ་མིན་ནོ། ང་ཏང་མདོ་ངོ་ནས་ན། ལྷ་དང་མི་དང་དྲི་ཟར་བཅས་པའི་འཇིག་རྟེན་ཨི་དང་སོགས་ཟེར་ར་སང་སྔན་ལ། དགེ་སློང་ནི་དགེ་འདུན་སྟོང་ཕྲག་ཡོད་ཀྱག། ཁྲི་ཕྲག་ཡོད་ཀྱག། འབུམ་ཕྲག་ཡོད་ཀྱག། 500་ཡོད་ཀྱག། 1000་ཡོད་ཀྱག་ཟེར་རེ། སངས་རྒྱས་གསུང་གསུང་ཙ་ན། སངས་རྒྱས་ཁེ་ན་ལྕང་མའི་འོག་ཅེས་བཞུགས་སེ་ཁེ་ན་སངས་རྒྱས་སི་དེ་གསུང་པོ་གསུང་ཡོད་ཀྱག། དེ་ཀ་མི་སྟོང་ཕྲག་ཡོད་ན་ཉན་མཁན། དེ་ཙ་ན་ཁེ་ན་དག་སེ་ PA ཨི་ཀུབ་མེན་ཟེར་མཁན་ནང་དག་སེ་མའིག་ནང་ལའུཌ་སྤི་ཀར་ནང་མའིག་རོ་ཕོན་ནང་དེ་ཚང་མ་ཡོད་མེད་ཀྱག་ཕ་རེ། དེ་ཙེ་མི་སྟོང་ཕྲག་ག་ཁེ་ན་སངས་རྒྱས་སི་དེ་ལྕང་མའི་བ་གསུང་མཁན་ནི་གསུང་པོ་ག་ཟུག་བ་གསུང་ཡོད་ཀྱག་ཟེར་ན། ཅིག་ད་སངས་རྒྱས་སི་ན་ཁེ་ན་ཁོ་རྫུ་འཕྲུལ་ན་དེ་ཟུག་ཡོད་འགྲོ། མང་ཆེ་ཁེ་ན་དེ་ཙ་ན་ཁེ་ན་དབང་པོ་མ་སྔོན་པོ་ཡོད་དེ་མི་ཚང་མ་ཚོར་རེ་པིན་ན་ང་ཏང་བསམ་འཆར་ཅི་ཡ་ཞུ་ན། ང་ཅག་ཆུང་ཙ་ན་དེ་ནས་རིན་པོ་ཆེ་རེ་ཕེབས་འདུག། ཡང་ན་བཀའ་ཆོས་གསུང་འདུག་རེ། དེ་བཀའ་ཆོས་ཀུན་གསུང་ཙ་ན་དག་སེ་མའིག་ནང་དེ་ PA ཨི་ཀུབ་མེན་ནང་དེ་ཟུག་མི་འདུག། གོ་མ་གོ་མ་རེ། མ་ར་ཨ་ཀ་ཁྲི་ཀ་བཞུགས་སེ་དེ་གསུང་བ་མཛད་འདུག། དེ་ཡ་ཏིང་གོ་གང་གཞུང་ན་ཚང་མར་རྒྱ་གྲོང་གཉིས་སི་མི་ཡོང་སེ། ལོའང་མར་ཉུང་ཚད་མེད་ན་སྟོང་ཚོགས་སེ་ལ། དོ་ཚོགས་སེ་ཚོགས་སེ་ཡང་མ་ཐག་རིང་ལ་ལུས་ནང་། ཨ་ཀ་ན་རིན་པོ་ཆེ་གསུང་མཁན་ནི་གསུང་པོ་ཁེ་ན་པད་ཁོ་རང་ཀི་ལི་ཡར་ཚོར་འདུག་བ་ལེ། མི་ཚང་མ་ལ་ང་ཏང་ཐ་ཏོ་ཐ་མ་འདུག་མཁན་ནང་ཀི་ལི་ཡར་ཚོར་ཆ་མ་ན། ད་དོ་ཅི་ཕི་ཡིན་འགྲོ་ཟེར་ན་གཅིག་ཁེ་ན་ང་ཏི་དབང་པོ་མ་ན་མ་ཉམས་ས། ཉམས་མ་ཉམས་ས་ཁེ་ན་ཉན་ཆ་སི་དབང་པོ་ཁེ་ན་སྔོན་པོ་ཡོད་མཁན། གཅིག། གཉིས་པ་ཡང་ག་རི་ཟེར་ཆ་ད་དག་སེ་ཙོགས་ལ་ཀྲི་ཀྲི་ཀྲ་ཀྲ་པི་པི་ཟེར་ཆ་ཡོད་པའི་ད་པད་ཁོ་རང་ཡུལ་ལི་ན་ཁེ་ན་མ་ན་མ་ན་ཁོ་རང་ཤཱན་ཏི་ཟེར་ཆ་མེད་ན་ང་ཏང་བདེ་བ། ཁོ་རང་ཅུ་ཀུ་ཅོ་སྐད་ཆ་མེད་མཁན་མ་ཡུལ་ལ་ཁེ་ན་མ་ན་ཞི་བདེ་ཡོད་པ་སང་ན། དེ་གཉིས་ཀའི་རག་ལ་སེ། དེ་ནས་འོ་དོ་ཙོགས་ལ་ད་མའིག་རོ་ཕོན་ནང་མའིག་ནང་ཟུག་མེད་ནང་། རིན་པོ་ཆེ་རེ་མ་ཐག་རིང་ལ་ཁྲི་ཀ་བཞུགས་སེ་གསུང་མཁན་ནི་གསུང་པོ་ཁེ་ན་མི་སྟོང་རེ་རེ་ཡང་མ་ན་མ་ན་གསུང་ད་ཆོས་ད་ཅི་ང་ཅང་གི་གསུང་སེ་ཁྲིད་འདུག་པ། མ་ན་གསུང་པོ་ལྷེ་བ་མི་འདུག་རྣམ་ཅོག་ཟེར་མཁན་ནི་མ་ན་ཡོང་བ་མི་འདུག། དེ་ཙ་ན་བདེན་པའི་དེ་མ་ཧ་ལ་ཤ་འདུག། ད་ལྟོས་ཅི་ཕི་ཡིན་ཐིག་འདུག་ཟེར་ན་ང་ཏང་པད་མ་མང་པོ་ཀྲི་ཀྲི་ཀྲ་ཀྲ་པི་པི་ཟེར་མཁན་དག་སེ་ཙོགས་ལ་ང་ཏང་ད་མིའུ་ཟིག་ཉན་ཆ་ནང་ད་ག་རི་ཀུ་ཅོ་ནང་ད་ཧ་ཝའི་ཇ་སི་ཀུ་ཅོ་ནང་ད་ཨ་ཀུ་ཅོ་ནང་ད་དེ་ཀུ་ཅོ་ནང་ཁོ་རང་དག་ས་ང་རང་བམ་པར་མེན་བཏང་སེ་ནོག་བ་ནི་ང་ཏི་རྣམ་ཅོག་ཡི་ཀ། འོ་བཏང་ས་ས་ན་ང་ཏི་རྣམ་ཅོག་གི་ཁེ་ནང་མ་ན་ཧན་ཏང་སོང་སེ་མ་ན་ང་ཏང་འདི་ཉན་ཆ་སི་ཁེ་ནང་ཤ་མ་ཏག་དེ་ཤ་མེད་ན་ང་ཏང་འདི་ཨ་ཟུག་པོ་ཁེ་ནང་ཉུང་ཚད་སོང་སེ་ཡིན་ན་བསམ་ཆ། དེ་ན་ཙོགས་ལ་ཁེ་ནང་དེ་ཙ་ན་འོད་མ་ན་མི་འདུག། དེ་ན་ནི་ཨ་ཟུག་བི་ཇི་ལི་ལེ་ང་ཅག་མ་ན་བཅུ། དགུ་པ་དགུ་པའི་ནང་སླེབས་ཙ་ན་ནི་ཏིང་མོ་སྒང་བི་ཇི་ལི་ཡོད་ཡོང་ཐི་ཡོད། ང་དགུ་པའི་ནང་ཡོད་ཙ་ན་ནི་ཡར་བརྒྱད་པའི་ནང་དེ་ཟུག་ཤིག་ན་དོ་སང་སྔ་ན་མ་ན་བི་ཇི་ལི་མ་ན་མེད་ད་ནོག། དེ་ན་ད་ཅི་ཡོང་འདུག་ཟེར་ན་ནི། ང་ཏང་ས་མ་ནི་སྐྱོང་སེ་ཡོང་འདུག་ཉེ་རང་ལེ། ལེ་ན་ཉོ་སེ་ཁྱོང་འདུག་ཡ་ལེ་མང་ཆ། ས་མ་ནི་སྐྱོང་སེ་དེ་ན་སར་བཏང་སེ་དེ་ན་ས་མར་བཏང་སེ་ན། ཨ་ལྷང་སྤི་ཀ་ཟུ་བ་ཏེག་ཏེག་གི་ཅོ་སོང་ཅང་ཉེ་རང་དེ་ཀ་སྐྱོང་སེ་ཅིག་ཅིག་ཡོང་འདུག་ལེ། ད་རུང་དེ་སྐྱོང་སེ་སྟག་དེ་ཀ་ཡང་ལྕགས་ཤིག་ཟུ་བ་བཏང་ཅང་ང་ཅག་ཉེ་རང་ལེ་དེ་ཀ་ཨ་ཀ་ཧྲེ་མོག་ཆག་ཆ་ཟེར་ཏེ་ཅི་ཡ་ཟེར་ན་ཨ་ཧྲེ་མོག་པོ་དེ་ནས་ས་ཏོག་ག་ཁྱོང་སེ་ཆུ་ན་རུང་སེ། དེ་ནས་དོ་ང་ཏང་ལག་ཤིང་ང་ཐང་ངེ་ན་དེ་ཙ་ན་ཡོད་མེད་ཀག་པ་དག་ས་ཁོག་པའི་ནང་པིན་སེ་ནི་ཀ་འདི་ཆ་མ་ན། དྲུག་པ་བདུན་པ་ཚག་པ་དྲུག་པའི་ཚག་པའི་ད་ལག་ཤིང་ཁུར་ཏེ་ཡོད། དེ་ཙ་ན་བཞི་པ་ལྔ་པ་ན་ཀྱང་ལག་ཤིང་ཁུར་ཡང་ངེ་ན། ཨེ་ནི་ས་ཏོག་འོ་དི་ཀ་ན་ཨ་དེ་ས་མ་ནི་ཧྲེ་མོག་པོ་ཁེ་ནོག་འདི་ཀ་སྐྱོང་ཚེ་སོང་པ་འོ་པོ་འོ་དི་སྟག་འདི་ཀ་ལྷང་ཚེ་ཟུག་པ་ལྕགས་རེ་ཤིང་རེ་འདི་ཟུག་རེ་ཟུག་པ་བཏང་སེ་ཡོང་ཅན། དེ་ནས་འདི་ཀ་ན་དུད་པ་འདི་ཀ་ཏོར་ཏོར་ལ་ཆགས་པ་འོ་དི་དུད་པ་ཕབ་སེ་དེ་ནས་དོ་ཆུའི་ནང་རུང་སེ་དེ་ནས་དོ་ཁེ་ན་ང་ཏང་ལག་ཤིང་ང་བཏང་དོ་བཏང་སེ་སྐམ་ཤུགས་སེ། དེ་ནས་གྲོག་པོའི་ནང་ཡོད་ཁན་དེ་ཆུ་རྡོ་ཡིན་ནང་ཡ་བོ་ཊོལ་རེ་ཐོབ་ནང་དེ་ནས་གོ་ཏྲ་བཏང་སེ་རེ་དོ་བཀྲུ་ད་ནོག་པ། ད་འོ་དི་ཀ་འོ་ཅིག་ཅིག་ཅིག་བཏང་འདུག་ཉེ་རང་ནི། ཡང་ན་འོ་ཅིག་ཅིག་པི་ཀ་བང་མི་ཀ་བཞུགས་སེ་ཁེ་ན་ཨ་མ་དོན་ཏང་བང་སྐོར་འདུག། གྲལ་མགོ་ལ་འདུག་སེ་ཨ་བ་ལེ་མེ་མེ་ལེ་དོ་འོ་ནི་དཔེ་ཆའང་སིལ་འདུག། ང་ཏང་ཚོགས་སི་ཕྲུ་གུ་འདི་ཟུག་མང་པོ་སྐྱེ་ཡོད་ཁན་ངོ་ནི་ཁེ་ན་ཀོ་པི་པིན་སིལ་ཕིན་སེ་ཀི་ཏབ་བང་སིལ་འདུག། ཡ་རྒྱ་ནག་ཐོག་ལ་བ་ཀི་དལ་ཁན་ཚང་མ་ཁེ་ན་བུ་མོ་ཚང་མ་ཁེ་ན་བལ་ཁལ་འདུག་ངེ་ར། སུས་ཁེ་ན་ར་ཏོ་གཡོག་འདུག་སུས་སྐུ་རུ་ཁལ་འདུག་མ་ན་ལག་ཡན་ལ་མ་དུ་བ་མི་འདུག་དེ་ཙ་ན་དེ་ན་འོ་ཅིག་ཅིག་ག་མ་ན་ཅང་མི་མཐོང་ཆ་ཞིག་དཔེ་ཆ་མི་མཇལ་ཆ་ཞིག་ཡ་མ་ན་དེ་ཟུག་ཨ་ཟུག་ཞིག་ང་ཅག་ཀི་ཏབ་མ་ན་མ་མཐོང་ཁན་ཅིག་མི་མཐོང་ཆ་ཞིག་མ་ན་ནག་མཐོང་ཁན་ཅིག་མ་ན་ཡིད་དུ་མི་འདྲ་མཐོང་འདུག་མ་ན་དེ་ཙ་ན། ད་དག་ས་གཟིགས་སང་ང་ད། ནང་མིག་རེ་རེ་ན་ཁེ་ནང་བལ་བལ་གཉིས་གཉིས་གསུམ་གསུམ་འོ་གཉིས་གཉིས་གསུམ་གསུམ་ཡི་ཡི་འདུག་སེ་མེ་ནི་གདོང་ཐིབ་ཐིབ་སོང་སེ་མཐོང་ཧ་མི་འདུག་ཨ་རེ། ཕྲུ་གུ་ཚང་མ་མ་ན་ལོ་ལྔ་དྲུག་བདུན་བརྒྱད་ན་ཕ་ལ་མ་ན་ད་མིག་ར་བཏང་ཁན་ནོ་མང་ཁྱ་འདུག་ཕྲུ་གུ་ཚང་མ། ང་ཅག་འོ་ནི་ནང་ལོ་60་ཡ་སླེབས་ནང་མིག་ར་ད་ད་རུང་མ་ན་མི་འཇུ་ནི་མ་ན་ཐང་མེད་དེ་ནས། སྐྱོད་པ་ཚང་མ་འོ་ཙོགས་ལ་ཁེ་ནང་དེ་ཙ་ན་མིག་གུ་ནང་ཡང་མ་མང་པོ་ཁེ་ནང་དག་ས་ཙོགས་ལ་ཊི་ཝི་ལྟ་ཆ་ནང་ང་ད་ད་མོ་བཱའིལ་ལ་གཟིགས་ཆ་ནང་ད་མ་ན་ང་ད་ཨིན་ཊར་ནེཊ་ཀ་འདུག་ཆ་ནང་ད་ང་ད་ཁེ་ནང་ལྟོ་ས་མ་ན་མང་པོ་སྐོར་ཆ་སྐོར་གྲངས་མིག་ག་སྐོར་གྲངས་པོ་ཁེ་ནང་དེ་ཙ་ན་མ་མང་པོ་མེད་ན་ཉུང་སེ་མེད་ན་མེད་པ་སང་ན་དེ་ནི་མིག་གུ་ནང་ཁེ་ནང་ཉམས་ཆག་མ་ཆ། པ་དེ་ཙ་ན་སྣོན་པོ་ཡོད་དེ་ཚིག་དོན་དག་པོ་ནི། དེ་ཀ་དོ་ན་ང་ཏང་དག་ས་ཁེ་ན་བསྡུར་ན། དེ་ང་ཏི་མིག་གུན་ན་མ་ཉམས་སེ་ནོ། མིག་གི་སྤ་ཆ་སི་ཁེ་ན་ཁོས་དེ་མདོར་དེ། དེའོ་ཁེ་ན་བདེན་པའི་མ་ཧྲན་ཏེ་ཉམས་སེ་ནོ། ང་ཞའོ་ནི་ནོ་ད་དག་ས་མ་ན་བལ་བལ་རེ་རེ་བཏང་སེ་གཉིས་གཉིས་གསུམ་གསུམ་བཏང་སེ་མེ་ནེ། མ་ན་ཚིམ་མ་ན་དེ་ནི་ཐིབ་ཐིབ་ཅིག་ང་ཞ་ཡིན་ན་ད་ང་ཞ་རྙོག་ཟ་སོང་སེ་མཐོང་འདུག་ཨ་རེ། འོ་ཙོགས་འདུག་དེ་ཙ་ན་ནི། དུ་ཨ་ས་ཁང་ལ་ད་ང་དེ་ཡག་ཞུ་ཐུབ་ཡོད། ང་ཞི་ཨ་མ་ལེ་ས་ཨིན་ཊར་བིའུ་བཏང་སེ། པད་འོ་ཁོ་རང་མ་ན་མེད་ད་དག་སེ་བུ་མོ་ངོ་ནི་མ་འོ་ཟེ་པད་ཤིང་ཟུ་ཨ་ཤག་སེ་མ་ན་ཚལ་ཚལ་ཤིང་ཅོ་སེ་ཅམ་པོ་ཅམ་པོ་ཅོ་སེ་བོ་ན་ཕི་ཏོ་ཡེ་ནེ་འོ་དེ་ཤིང་གཉིས་གཉིས་གསུམ་གསུམ་ཟུ་ཨ་ཀ་ཏུ་ཨ་བཏང་སེ་དོ་ལ་མེ་ཏུག་སེ་དེ་མེ་ཨ་ཟུག་པི་ཀ་བལ་ཁ་ཅན་ཟེ་ནོག་བལ་མ་ཅན་མོ་རེ་ནོག་དེ་ཙ་ན་དེ་ཟུག་ཡང་ཏུ་ཡོད་ཀྱག་དེ་ཏུས་པོ་ད་མིན། དེ་ས་མ་ནི་སྐྱོང་ཚེ་ནང་དེ་ཚང་མ་ང་ཅག་ཆུང་ཚེ་ན་མ་རྒྱ་ལ་ཡ་རེད། དེ་ནས་རྒྱ་པེ་ཡིན་ན་ལྷེ་བ་ཅིག་དེ་ནས་དག་སེ་ད་ཧའི་ཌྲོ་ཧའི་ཌལ་པྲོ་ཇེཀ་ཅིག་ཡོང་སྟིང་མོ་ཟ་དེ་ཙ་ན་གོ་མ་རང་དེ་ནས་ད་ང་ཏང་ཁེ་ན་དེ་བཞིན་ཡོང་ཡིན་ན་དེ་ནས་ཀུ་ལེ་ཀུ་ལེ་ཡ་ད་གཞུང་ལ་ན་ཁེ་ན་དག་སེ་ང་ཏང་འོ་དེ་ཧའི་ཌལ་པྲོ་ཇེཀ་པོ་དེ་ན་སྟིང་མོ་སྒང་འགོ་འཛུགས་ཆ་ས་ཁོ་རང་དག་ས་ཟམ་པ་བཏགས་སེ་ནོག་སྟིང་མོ་སྒང་ཟམ་པ། དེ་ཀ་ཧའི་ཌལ་པྲོ་ཇེཀ་ཅིག་ཡོངས། དེ་ན་མཉམ་པོ་མཉམ་པོ་དེ་ཚག་པ་བཱས་ལྷེ། དེ་སྟིང་ནོ་དག་ས་མ་ནེ་དུང་ཆུ་དེ་དེ་ཚག་པ་ལྷེ། ད་དག་ས་ད་ཅི་ལེ་ད་མ་ན། ཨ་ན་སྟིང་མོ་སྒང་ཡམ་དོ་ན་ཨ་ན་ཆར་ཆར་ལ་ཁྱེར་རེ་ཆར་ཆར་ན་སི་ནི་ཡ་ཐིང་སེ་ད་ཅི་ཡོད་དོ་སང་། ཡུ་ངོ་ཆོ་ན་ཁྱེར་ན་ཨང་ན་ཁྱེར་རེ་ཧི་མི་ཤུག་པ་ཅན་ན་ད་ལེ་ཀིན་ན་ཐུ་དེ་ནོག་དོ་ཙོགས་ལ་ཁྱེར་ན་ཡར་རྒྱས་གོང་འཕེལ་མ་ཆེན་མོ་སོང་སེ་ནོག་པ། ཡིན་ནའང་ནང་ལུགས་པོ་དེ་ཙ་ན་དེ་ཟུག་ཞིག་འདུག་འོ་དེ་ཕི་ཡ་ཁྱེར་ན་ང་ཏང་སྐར་མའི་དུས་ན་དག་ས་ལྟ་ན་ཁྱེར་ན་མ་ན་དེ་ནས་ང་ཏི་བདེན་པའི་ཡི་དབང་པོ་ཚང་མ་ཁྱེར་ན་མ་ཧྲ་ཏེ་ཉམས་སེ་འདུག་ཀམ་ཛོར་ཆོ་དེ་ཡིན་ན་ནམ་ཅོག་ནང་མ་ན་ཤེད་ནང་ཟེར་མེ་ནི་མི་སོར་ཆ། མིག་ནང་ཁྱེར་ན་མིག་ར་དང་ཟུག་ཅོ་སེ་མེ་ནི་མ་ན་དེ་འོ་ཐིབ་ཐིབ་ནང་དེ་ཟུག་ཡིན་ན་མ་ན་མི་མཐོང་ཆ། སྣ་ཁུང་ལ་དེ་ཙ་ན་ཉེ་རང་ལ་ང་ཞ་སྐུལ་ལ་ཆ་ཙ་ན་ཉེ་རང་ལ་དག་ས་དེ་སྟིང་མོ་སྒང་དེ་སྒང་གཡོག་མ་འཁོར་ལ་ལེབ་ཡིན་ཡ། སྟག་ན་ང་ཏང་དག་ས་ཤིལ་ཏི་ཟེར་ཁན་ནང་ད་ཞང་ཞུང་ཟེར་ཁན་ནང་ཡག་པ་ཟེར་ཁན་ནང་ཁོང་གྲོང་པ་མང་པོ་ཡིན་ནོག་ཅོ་པ་ཟེར་ཁན་དེ་ན་སུས་ཏང་ཉེ་ན་ཅིག་ཅིག་ཟ་ཟུག་ཞིག་ཏང་ཅང་རེད། ཆོང་ཟེར་ནོག་ང་ཏང་གྲྭ་ཚུལ་ན་ཁྱེར་ན་མར་ནག་བཏང་སེ་དེ་ན་ཁྱེར་ན་དེ་ནས་སྐོ་ཚེ་སྐམ་པོ་ཟུ་བ་ཉེ་སེ་ནང་དེ་ན་ཚའུ་ཟེར་ཙ་ཡིག་བཏང་སེ་ནང་དེ་ནས་ཐུག་པའི་ནང་ཁྱེར་ན་དར་ཁ་བཏང་སེ་ནོག་སྟག་ན་ང་ཏང་ཆོང་བཏང་སེ་འོ་དོ་བཏང་དེ་ཙ་ན་འོ་དོ་བཏང་ན་པད་ཁོ་རང་མ་ན་སྒང་གཡོག་མ་འགོ་འཛུགས་སོང་བ་ད་སྒང་ཅིག་མ་ན་ཨ་སྒང་ཡི་ཀ་ན་བུད་བུད་ཚག་པ་པད་དྲི་མ་ཞིམ་པོ་ཉེ་རང་ནི་མ་ན། ག་གྲོང་པའི་ནང་བཏང་པད་ཁོ་རང་ཁྱིམ་ཤན་ང་ན་མ་ན་ང་ཟུག་ཡིན་ན། ཅི་ཕི་ཡ་ཟེར་ན་དེ་ཙ་ན་ང་ཏི་སྣ་ཁུང་ངང་ཡང་མ་མང་པོ་དྲི་མ་སྣ་ཚོགས་དེ་ཟུག་ཉན་ཆ་དེ་ཟུག་མ་ན་མ་ན་ཡེང་ཤ་མ་ན་མེད་ད་སྣང་སྔོན་པོ་ཡོད་དེ་ཀྱ་ཡ་རྒྱ་ནག་ཙོགས་ལ་དོན་དང་ང་ཏང་སྤགས་སྣ་མང་པོ་ཅོ་ཆ་སི་ད་ཁོ་མ་ན་མ་ཁྲིམས་ཡོད་མེད་ཀྱང་མང་ཆ་ད་ང་ཏི་པ་པ་ཐུག་པ་དོན་ཀི་དེ་ཟུག་དང་ཞིབ་ར་དེ་རིགས་པོ་ཟམ་མང་ཆ། ད་མ་ན་བར་བར་ལ་དྲལ་རེ་དེ་ཟུག་རེ་ཚོད་མ་ནང་རེ་དེ་ཟུག་རེ་ཨ་ལུ་རེ་ཙོག་རེ་ད་ང་ཏང་དག་སེ་གོ་བི་གུན་ཡོང་འདུག་པ་དེ་ཙ་ད་ང་ཅག་ཆུང་ཙ་ན་དང་པོ་སྟབས་སེ་ཡོང་འདུག་འོ་ལ་ཙོག་རེ་བཏང་སེ་ད་ཟ་ན་མ་སྤྲོ་ཅན་ཉེ་རང་ནི་མ་ཞིམ་པོ་མ་ན་ད་ཁོ་དཀོན་མོ་མེ་ནི་ཡོད་མེད་པའི་ཞིམ་པོ་ཚོ་རེ་ཡིན་ཀྱང་ཡིན་ཤག་དོ་མེ་ནང་ཁྱེར་ན་ཅེ་དབང་པོ་མ་ཉམས་ས་ཡིན་ཀྱང་ཉེ་རང་དེ་ཙ་ན་རེ། དག་ས་ང་ཏང་ཁྱེར་ན་མགྲོན་ཅིག་བཏང་ན་སྤགས་ན་བཅུ་ལྔ་དྲུག་ཚང་མ་ནེ་རེ་ནང་ཐ་ལི་ཀ་ ད་ཨིན་པ་སྤག་ན་སོ་སོ་ཟེར་ནོག་པ། ཨ་ལྟ་ཁེ་ནང་ཨ་ཟུག་གི་སྤག་ཤི་ཅི་སྤྲོད་པོ་ཨ་ན་འདྲེས་སོང་ཚོད་མེད་སྤྲོད་པོ་དཱ་ལི་ན་འདྲེས་སོང་དཱ་ལི་སྤྲོད་པོ་ཚོད་མེད་ན་འདྲེས་སོང་ཚོད་མེད་སྤྲོད་པོ་མ་ཤུ་རུམ་མི་ན་འདྲེས་མ་ཤུ་རུམ་མི་སྤྲོད་པོ། ཤེ་ན་སོང་ཤེ་སྤྲོད་པོ་པ་ནིར་ཡ་སོང་། པད་མ་ན་ཡང་དུ་དོན་ཏང་པོ་མ་ན་སྣ་ཚོགས་བཟོ་སྟངས་པ་སང་ན། དེ་ནས་ད་སྤྲོད་པོའང་ཁེ་ནང་རེ་རེ་གཉིས་གཉིས་ལ་ཧ་མི་ཁྱང་ཤར་ནང་ཅང་མ་ཞིམ་པེག་མ་ན། ཅི་ཅོ་ནང་མ་ཞིམ་པེག་དེ་ཙ་ན་ཙོགས་སེ་ཞིམ་པེག་མ་ན་མིང་གྲགས་དག་ས་དོན་ཏང་སན་མེད་ཙོགས་སེ། འོ་ཙོགས་ཤོད་དེ་འདུག་བ་དབང་པོ། ད་ཅི་ཅིག་དེའུ་འདུག་ད་རེ་དོན་དག་པོ་སྔན་མེད་ཨ་ཟུག་ཡིན་ན། འོ་དེ་ན་ཧེ་སབ་ཅི་ཡ། དེ་ནས་མི་ཚང་མ་ཁེ་ནང་ང་ཏི་སེམས་པོའང་། དེ་ནས་ད་མ་ཡར་རྒྱས་གོང་འཕེལ་ནང་དེ་ཟུག་དག་ས་ཙོགས་སེ་ཅི་ཟ་ཅི་འཐུང་ཅི་གོན་དེ་ཟུག་མེད་ནང་། སེམས་མ་ཧོལ་ཧོལ་ཡོད་ཀྱག་མེད་ན། ཡོད་པ་སང་ན་ལས་ཤིག་ཅོ་ན། ཆོས་ཤིག་ཅོ་ན། ཅི་ཅོ་ན། དེ་ཀ་ཁེ་ནང་ང་ཏང་སྣང་བ་ཁེ་ནང་མ་མ་ཡེངས་ས་མ་བསམ་པོ་ཅོ་སེ་བསམ་པ་ནང་ལུས་ན་དང་ས། དེ་ནས་དེ་ཀ་རྒྱལ་ཆ་ཏིག་འདུག་བ་ལེ། དག་ས་ང་ཁེ་ནང་སྔན་མེ་འོ་དེ་རུང་ནང་དེ་ཚང་མ་ཁེ་ནང་། སུ་ཅི་ཤད་མཁན་པོ་དག་ས་ཨི་ཏུ་ཡོང་ཅས་པའང་མ་དེ་ཙ་ན་ཧང་ཤ་ཟ་མ་མང་པོ་མེད་པ་སང་ན། ཙ་པིག་ཕོ་ཀས་མའིན་ཟེར་ཤ་མེད་ན་ང་ཏང་། དེ་ནས་ཁེ་ནང་ང་ཏང་དག་ས་ད་འདི་ང་ཏང་བཟོ་མི་ཨ་ཟུག་ཡིན་ན་ཞི་གནས་ཟེར་འདུག་པ་ལ། ཞི་གནས་སེམས་ལ་ཁེ་ནང་ཞི་གནས་སྦྱང་མ་སྦྱང་ནང་ཞི་གནས་རང་བཞིན་ནི་ཁེ་ནང་མི་ཚང་མའི་སེམས་སི་ནང་ཞི་གནས་ཡོད་ཅིག་འདུག་དེ་ཙ་ན། འོ་དེ་ཟུག་ཞིག་འདུག་ཡིན་ན་ནི། ཡ་ད་ང་ཞུ་ན་དེ་ཙ་ན་ད་དག་ས་མོ་ཊོར་འཁོར་ལོ་ནང་དེ་ཚང་མ་མི་འདུག་རྟ་འདུག་ཡ་ལེ། ད་དེ་ཙ་ན་མ་ན་ད་རྟ་ཁེ་ནང་མ་ན་གྲོང་པ་མང་ཆེ་ལ་མ་ན་རྟ་ཡོང་འདུག་རྟ་མ་ན་ད་དེ་ཙ་ན་ཁེ་ནང་དག་ས་ཡང་ད་ཅི་ཟེར་ཅན་ད་མར་སེ་ཌིས་ནང་ BMW ཟེར་མཁན་ནང་ད་སྣ་ཚོགས་ཡོང་འདུག་པ། དག་ས་ཊ་ཊ་ནང་ད་ཅི་མི་འདྲ། དེ་ན་ཙོགས་ལ་ཁེ་ནང་དེ་ཙ་ན་ཁེ་ནང་རྟ་ཁེ་ནང་ང་ཏང་རླུང་རྟ་ཙོགས་ལ་ཁེ་ནང་མ་ང་ཅན་ཐེ་སེན་དེ་འདུག་རྟ་ཡོད་ཅས་དེ། དེ་ནང་དེ་ནི་རྟ་ཁེ་ནང་བཟང་ངན་རྟ་རྒྱུད་དེ་ཀ་ཟེར་ཐིག་འདུག་བ་ལེ། ཟངས་དཀར་རི་རྟ་རྒྱུད་ཡིན། ཨ་བོ་སི་རྟ་རྒྱུད་ཡིན། ཕ་ལ་ནི་རྟ་རྒྱུད་ཡིན། ད་དེ་ཟངས་དཀར་རི་ཡིན་ཟེར་ནང་ཟངས་དཀར་རི་ནང་མེ་མེ་ཕ་ལ་རིང་མའི་རྟ་རྒྱུད་ཡིན། ལུང་ནང་ཨེ་ཅིག་ཤིན་རིང་མའི་རྟ་རྒྱུད་ཡིན། དེ་ཟུག་ཟེར་མཁན་ནང་ཡོང་འདུག་ཡ་ལེ། ཡིན་ན་ཟོ་མཐོང་མ་ན་མ་མཐོང་། ད་དེ་ཙ་ལེ་སྔོན་ལ་ཁེ་ནང་དཔེར་ན་ཀ་ལོན་ས་ཀ་ལོན་སྔོན་ལ་ཁེ་ན་ཀ་ལོན་ལ་ཆིབས་ཤིག་ཡོད་ཀྱག་དེ་ཆིབས་སི་མིང་ཡ་ཁེ་ན་བ་དག་ཤན་ཟེར་ར་ནོག་གོ་འདུག་ཉེ་རང་ལེ་མ་ན། ད་དེ་བ་དག་ཤན་པོ་ཁེ་ན་དག་ས་ང་ཏང་གིལ་གིད་ན་དེ་འོ་ཞིག་ཡོད་ཐིག་ར་པ་ཀི་སི་ཐན་ནི་ན་བ་དག་ཤན། དེ་འོ་ཞིག་ན་ཁྱོང་མཁན་ཅིག་ཡིན་པིན་ན་ཡ་ཅི་ཡིན་པིན་ཀ་ལོན་ནི་བ་དག་ཤན་ཟེར་ར་ནོག་ད། དེ་ན་ཙོགས་ལ་ཁེ་ན་ཁོའི་ཕ་ལ་ནི་མོ་རྟ་མིང་ཡོང་འདུག་ག་རེ། དེ་ཙ་ན་མ་ན་སྐད་གྲགས་མ་ལ་དྭགས་སི་ན། ཝ་ལེ་ལོན་པའི་ཆིབས་ཟེར་ར་ཙོགས་ལ་ང་ཏང་ཝ་ལེ་ལོན་པའི་ཆིབས་ལ་འུར་བི་ཤོག་པ་ཡོད་ཀྱག་ཟེར་ར། དེ་ན་ཙོགས་ལ་རྟ་དེ་ནི་མ་ན་མ་ན་ད་གྲོང་པ་ཆེན་མོ་ཆུང་ཙེ་ཇོ་བོ་དཔོན་པོ་དེ་ཟུག་གི་རིགས་ལ་ཁེ་ན་དེ་ནི་འོ་དེ་ཁེ་ན་རྟ་རྟ་རྒྱུད་བཟང་པོའི་རྟ་ནང་དེ་ནི་སྟེ་ཊས་སིམ་བོལ་ཟེར་ཤ་མེད་ན་ང་ཏང་རྟ་དེའུ་ནང་རླུང་རྟ་ནང་དེ་ཚང་མའི་ཕི་ཡ་ཡིན། མ་རྟ་ཡོང་འདུག་མང་པོ་ལེ། དེ་ཙ་ན་ང་ཏང་ལོ་གསར་ཚེས་པ་3་གུན་ཙ་ན་རྟ་རྒྱུག་གུན་བཏང་ཙ་ན་རྟ་མ་ན་50 60 70 100 ཚག་པ་ད་100་སང་མ་ན་ཐལ་ཡང་འཛོམས་པ་མ་ན་ང་ཅག་ཆུང་ཙ་ན་མཐོང་རྟ་རྒྱུག་ང་ཅག་སང་བཏང་། འོ་དེ་དུས་ཙ་ན་ངེ་ར་ནི་ང་ཞི་མེ་མེ་ལ་སྟེགས་དཀར་པོ་ཡོད་དིན། མེ་མེ་མ་སི་ཊར་ཊི་ཅར་ཡིན་དགེ་རྒན་ཡིན་པ་སང་ན་འོ་དེ་ཀ་རྟ་ལ་ཆིབས་སེ་སྐྱོད་འདུག་མེ་མེ་སྟེགས་དཀར་པོ། རྟ་ཁེ་ན་མ་བང་ཆེན་ཡོད། ཡོར་ག་མེད་པ་རག་རག་རིག་རག་པ་ཟེར་འདུག་ད་རུང་མེ་མེ་ལེ་ཡོར་ག་ནི་ཁོ་རྒྱ་རིག་མི་འདུག་བང་པོ་ལ་མ་ང་ཅན་ཡོད་དེ་བང་མི་ན་ཨེ་ནི་འོ་དེ་ཚེས་པ་3་མ་ཁེ་ན་ང་ཅི་ཨ་བ་ལེ་ཆིབས་སེ་འོ་དེ་རྟ་རྒྱུག་བཏང་འདུག་མ་ན་བང་ཡིན་ན་ཡང་མ་ང་ཅན་འདུག་འོ་དེ་རྟ་དཀར་པོ་ཡིན་ན་རེ། ཨེ་ནི་ཁོ་རྟ་བོ་ཆེན་མོ་སོང་གྱོང་པོ་སོང་པ་ང་ཅག་ཆུང་ལ་གཞོན་ཅུ་བ་མི་འདུག་ཡིན་ན་རྟེ་ཀ་ཨེ་ནི་ང་དེ་ད་དེ་དྲུག་པའི་ཡིན་ན་སླེབས་སེ་ན་ཡིན་ཀྱག་ད། ཨེ་ནི་མེ་མེ་མ་རིན་ཅན་ཅོ་ཅན་ད་སྡིག་པ་དེ་མེ་མེ་དེ་ད་མ་ཊི་ཅར་རི་ཀ་ན་རི་ཊ་ཡར་ཡོད་པ། མ་ན་མ་ན་ཅི་གཏོང་ཟེར་ན་བཏང་ཅན་མེ་མེ་མ་ང་མ་རིན་ཅན་ཅོ་ཅན་མ་ན་སྡིག་པ་ང་ཞི་མེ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 ་མ་ཡ་རབས་ནང་ཆོས་པ་ནང་ཐུགས་སེམས་བཟང་པོ་ནང་མ་རྒྱལ་ལ་པིན་མ་ན་མེ་མེ་ལེ། རིན་ཅན་ཅོ་ཅན་མ་ན། ཨེ་ནི་ད་རྟ་བཙོང་མཁན་ཁྱོང་ཉེ་རང་ལེ། ཁྱོང་པ་ཅིག་ཡ་ཡབ་སི་ཟུར་ན་ལྟས་པ་རྟ་ཁྱེར་འདུག་ཉེ་རང་རེ་རྟ་མ་17-18ཅིག་འདུག་མ་ན། འོ་དེ་ན་སྟེགས་ཅིག་ཅིག་མ་ན་ལུག་ཅིག་ཙོགས་ཤིག་འདུག་ཉེ་རང་རེ་སྟེགས་མ་ན་དེ་འདི་སྔོན་པོའང་མེན་མཁན་ཅིག་དེ་འདི་ནག་པོའང་མེན་མཁན་ཅིག་མ་ན་སྤུ་ལུག་ལུག་ཅིག་མ་ན་ལུག་ཅིག་ཙོགས་ཅིག་སྟེགས་ཚུགས་ཚེག་འདུག་ཉེ་རང་འོ་དེ་ཐོ་ན། ད་ང་ཨ་ཟུར་ན་ཀུ་ཅོ་བཏང་ཉེ་རང་རེ་མེ་མེ་ཨ་མེ་མེ་འདི་ཀ་ཡོང་མེ་མེ་རྟ་ཁྱེར། ཇུ་ཡི་པ་མེ་མེ་འོ་དི་དེ་ཨ་དེ་ཚུང་ཚེ་ང་ཉོ་སེ་བཏང་མེ་མེ་རྟ་ང་སྟེགས་ཉོ་སེ་བཏང་མེ་མེ་ཟེར་ད་ཅི་ལ་བཏང་ཆ་ཅི་ཡིན་ད་རུང་ག་ལ་ཉན་ཆ་དོ་ཚུང་ཚེ་འདུག་ཕ་ལམ་ཁྱེད་རང་རྟ་ཞོན་མ་ཉན་ཆ་མ་ཅིག་མག་ལོ་མེ་མེ། དོ་མ་ཟེར་རང་མེ་མེ་ཇུ་ཇུ་ད་བཏང་མེ་མེ་ཇུ་ཇུ་ང་རྟ་པ་ཅིག་ད་དག་ས་དུ་ད་ཡིན་ན་ཨ་ཟུག་རོ་ཡལ་ཨེན་ཕིལ་ཁྱོང་ཉོ་སེ་གཏོང་ང་མོ་ཊོར་སེ་ཀལ་ཉོ་སེ་གཏོང་ཟེར་ར་ཙོགས་ཡིན་ནོག་པ་ད་དེ་ཙ་ན་ནི། ཟིད་ཅོ་སེ་ནོག་ཕྲུ་གུ་ཉེ་རང་ནི། མ་ན་འདུག་མ་བཅུག་པ་ཇ་ན་མེ་མེ་ཡ་གྲུ་ལང་ནས་རྟ་ཆེན་པ་ཟེར་པ་བབས་སེ་སོང་སེ་དྲིས་ནག་པ། ཨ་རྟ་ཚོང་ཁང་པོ་ཉེ་རང་ནི་ཡུ་ནི་མ་རྟ་རྒྱུད་བཟང་པོ་ཡིན་ཨ་བ་ལེ་མ་ན། དེའུ་སྒྲིབ་གླིང་ངི་རྟ་ཡིན་ནོག་ཉེ་རང་ནི་སྒྲིབ་གླིང་། ད་ད་ཚོད་ནི་སྒྲིབ་གླིང་པོ་མ་ན་ཟངས་དཀར་ནང་དེ་ང་དང་ཁོའི་མཚམས་ཤིག་ཡ་ཡིན་མིན་ན་གླིང་ཤེད་ཀུན་བདེ་མོ་ཞིག་ག་སྒྲིབ་གླིང་པོ་གང་ཞིག་ཡིན་ད་ང་ཙན་ཏན་ཡིན་མིན་ད་སྒྲིབ་གླིང་ངི་རྟ་ཡིན། རྟ་རྒྱུད་པོ་ཁོ་རང་ཟངས་དཀར་ལི་ཅི་ལོ་ཕ་ལ་ནི་རྟ་རྒྱུད་ཡིན་དེ་རྟ་མ་ང་ཅན་ཡིན་མ་ན་ཟེར་འདུག་ཡ་རེ། ཐོང་བཟོ་མ་ན་སྐུ་ཟག་དུ་སོ་ན་པུ་སུ་བི་ཆ་ཀ་ནི་དེ་བེ་ཙེག་ཙོགས་ཤིག་འདུག་ད་སང་ར་ག་ཚུན་ཚེ་རུ་བར་བདེ་མོ་ཚོར་ང་ཡིན་ན་རེ། རང་ལ་ད་མེ་མེ་རྐང་པ་ཁྲིད་མ་ན་དུ་ཉོ་སེ་གཏོང་ཟེར་རེ་ཙམ་ཡིན་ན་ཁྱེད་རང་དུ་ཙམ་མ་བཏང་ཟེར་ནག་པ་ཅིག་མ་ན་མ་ན། 600སང་ནི་མ་ན་ཁོ་རང་པེ་ཏེ་ཅིག་ཅིག་མ་ན་མི་ཕབ་ཨ་བ་ལེ། ཉེ་རང་མ་ན་ད་ང་600ཡིན་ཐིའོ་ད། མེན་འོ་ན་900ལོ་ལེ། 900སང་ནི་པེ་ཏེ་ཅིག་ཅིག་ཕབ་མི་ཕབ་ཨ་བ་ལེ། མ་ན་འདི་རྟ་རྒྱུད་དོ་མ་བཟང་པོ་ཉེ་རང་དེ་འདི་ཇན་ཇན་ཅིག་མ་གཏོང་ཁོ། དག་ས་གསུམ་པ་མ་ན་ཐ་ལེ་སོང་སེ་བཞི་ཆ་ཀི་གསུམ་ན་ཕེད་ཙེག་སོང་སེ་ལོ། བཞི་པ་ལྷ་པ་འོ་ནི་ན་ཡ་མཚན་ནི་རྟ་ཆ་ཆ་དུ་མ་ན་རྟ་མ་རྟ་རྒྱུད་པོ་བཟང་པོ་ནི། 900སང་ཀ་མ་མི་བཏང་ལོ་ཉེ་རང་རྟ། ནའུ་སོ་རོ་པེ་དེ་ས་ན་རིན་ཅན་ཡིན་ཀྱང་། ཨ་བ་ད་ཙམ་ཅིག་ཟེར་ན་900ཅིག་ཟེར་ཁྱེད་རང་ཟེར་ན་པ་མི་བཏང་ལེ་མ་ན། ཉེ་རང་དུ་འདི་རྟ་མ་ན་རྟ་རྒྱུད་པོ་བཟང་པོ་ཟེར་པ། ད་མེ་མེ་ར་རྟ་400བསྟན་པ་500བསྟན་པ་ཕ་ལན་བསྟན་པ། མ་ན་ར་དེ་ར་དེ་མ་ན་བཏང་མ་ཉེ་རང་ལེ། མ་བཏང་མ་ཁྱེད་ད་དེ་དེ་ལེ། ཁྱེད་པ་ཅི་ཡ་ད་མི་ཉོ་ཆ་སོང་བསམ་སེ་མ་སེམས་པ་ཕམ་པོ་སོང་། ཡང་ན་ད་ལྟ་ཡང་ཡང་ཁྱོང་ཅང་རྟ་ང་ད་ཡང་ཡང་ཡང་འདུག་མ་ན་ཀུས་པོ་ཟེར་རེ་ནོག་མ་ན་རྟ་དེ་འདི་བེ་ཏེག་ཙོགས་ཤིག་འདུག་མ་ན་རང་ཡིན་ནི་ཡང་མ་ན་ཡང་དུ་སང་དྲག་པོ་ཁྱོང་ཅང་ང་ད་མ་ན་རྟ་མ་ན་རྒྱ་ལ་ཡོང་གོ་ཤན་ཀ་ཞུ་ཡོང་གོ་ཤན་འདི་ཀ་ན་ཟུ་དཀར་པོ་ཡོད་ཀན་འོལ་བ་སྟིང་དཀར་ཟེར་རེ་སྟིང་པ་ཚང་མ་དཀར་པོ་ཡོང་ཅང་རྟ་འདུག་ལ་འདུག་མི་འདུག་ཅང་ལེ་ད་མེ་མེ་ང་ལུས་སུ་ལོག་པ་དོན་དག་པོ། ཟེར་རེ་ཁྱོངས་པ་ང་མར་དེ་ཉེ་རང་ལེ་མ་ན་ད་རྡོམ་པོ་ཐུར་ལ་བཏང་ཟེར་མེ་མེ་ཧྲོ་བ་ཟེར་རྟ་མ་ཉོ་བ་ཟེར་འདུག་པ། མེ་མེ་མ་རིན་ཆ་ཅེ་འདུག་པ་འདུག་པ་རེ། བར་ཅིག་ན་ག་རེ་ལ་འོ་ནི། འདི་ཕྲུ་གུ་མ་ན་རྡེ་སེ་འཐེན་མི་འདུག་པ་མ་ན་འདུག་ཅུག་ཅང་ཅ་མི་འདུག་པ། ཡང་ཁྱེར་གོ་ཤ་མེ་ནེ་རྡ་ཟེར་ཟེར་ནི། ཡང་མེ་མེ་ཁུ་རི་རྟ་ཕིག་སེ་རྟ་ལ་ཞོན་ནེ། རྒྱབ་པའི་ག་ང་བཏང་སེ་རྡ་སེ་ཁྱེར་པ་མ་ན་ཨང་ནི་འཇུ་བ་དེ་ག་ཆོག་པི། ལྕང་མ་ཟེར་ཡོད་པའི་ངེ་ར་དེ་ན་རྟ་དེ་ཡང་སླེབས་སེ་འདུག། ཡེ་ནི་ག་ཡེ་ལ་ད་ཙ་པིག་ཉུང་པ་རེ་ཅོ་སང་བཏང་སྟེ་ཕྲུ་གུ་འདུག་མ་བཅུག་སོང་མ་ན་ཟེར་པ། ཏིང་ན་ཁེ་ནང་900ཀ་ན་ཕབ་སེ། རྟ་ཁེ་ནང་700བཏང་སྤ། 700བཏང་སེ་དེ་ནི་རྟ་ཁྲིད་དེ་ཁྱོངས་ངེ་ར་ལེ་དེ་ཁྱོངས་སེ་ནང་ད་ད་ཚུན་ཚེག་འདུག། ད་བདེ་མོ་ཚེ་རེ་མི་ན་ཆག་ཟིག་ཅོ་ཚེ་ད་ཁ་ཆག་ཟིག་སྐ་རེ་ད་ཉི་མའི་ནང་ལ་ཙོག་ཅུ་ཆུ་བ་ཁེ་རེ་ཐོག་མ་ན་པ་ཐ་རེ། ད་མ་ན་ཅི་BMW ཉོ་སེ་ཏང་ཀན་ཙོག་ནོག་པ་ལེ་སམ། ད་མ་ན་ཁེ་ཏོག་ན་ཆུན་པོར་ཁུ་སེ་ཁེ་རེ་ཁ་ཕོག་ཆུན་ཨ་བི་ལེ་ང་ཞི་ཨ་བི་ལེ་ཏིང་མོ་ང་བི་ལུ་པི་ནོག་ཨ་བི་ལི་པ་རེ་མ་ལ་ཤ་ནི་ཚུན་སེ་ཡ་གྲོངས་ལོ་63ཡིན་ན་གྲོངས་པིན་ན་གྲངས་ཡིན་ན་གྲོངས་པིན་ཅི་ན་གྲོངས་ཀྱང་ཨ་བི་ལི་པ་རེ་མ་རྒྱ་ལེ་ཡོད། ཨ་བིས་མ་ན་དེ་ཕྲུ་གུ་སྡུག་མི་ཤོག་མ་ན་ཆུན་པོ་ཚང་མ་ཕངས་སེ། སྐུ་ཟེར་ཆུན་པོ་བཏང་བ་ཁྱེར་ནོག་ཨ། རིན་ཅན་ཅོ་སེ་ཉེ་རང་ལེ། དེ་ནས་སྤིད་ཡར་སླེབས་ཉེ་རང་ལེ་སྤིད་སླེབས་པར་ཅེ་དེ་ནས་ཧི་མི་སི་རི་ཡ་རྟ་གཉིས་ཀ་མ་ཤི་ཡ། ཧི་མི་སི་རི་ཡ་ཡིན་ཐུག་དོ་ན་གར་ཡ་ལེ། ཡ་སྟོན་ལ་སླེབས་ཙ་ན་ནི་ཨེ་ནེ་དེ་སྤུ་ནང་དེ་ཚང་མ་སྐྱག་སེ་ནང་པད་ཁོ་རང་ཆིག་ཆིག་པ་ཅ་སེ་རྟ་ཁྱེར་ན་ལུག་རྟ་བདེ་མོ་ཡིན་ན། འོ་དེ་རྟ་ཁྱེར་ན་ངས་མ་ང་ཅན་ཡོད་ཚུལ་འདི། ང་བརྒྱད་པ་དགུ་པ་10 པ་ལོ་གསུམ་ཁེ་ན་ངའི་ཁང་པ་ན་ཧའི་སྐུལ་ལ་ཀི་ལོ་མི་ཊར་གཉིས་ད་ནི་གསུམ་ཅིག་ཙོགས་ཅིག་ཆེ་ལ། དེ་ནས་ང་སྐུལ་ལ་ཁེ་ན་ཀྱང་རྟེ་ཀ་ཆེད་དེ་ས་ཐོག་ཆ་ས་ན་རྟེ་ཀ་ཡོང་ས་ན་རྟེ་ཀ་ཨེ་ཁྱེད་རང་ཡེ་བཞུགས་ས་ཁྱོང་བ་ས་ནི་བང་བཏང་སེ་ཁྱོངས་པ་བླ་མ་མཁན་པོ་ཚང་མ་ལོན་བཏང་སེ་སླེབས་ཅན། ཡང་ན་ནི་དེ་ཕྲུ་གུ་ཁོ་རང་ཆག་ཡང་ན་ནི་ཕྲུ་གུ་ནང་རྟ་གཉིས་ཀ་ཆག་དེ་འོང་ཞིག་ན་ཅི་ལྷག་ཟེར། རྡོ་སྦ་མ་བཅུག་ཨང་ཟེར། ང་ཞིག་ངན་རེ་ཨ་ནེ་རེ་ཨ་ཞང་རེ་ཁང་པ་ལོན་བཏང་སོང་ཟེར། ཡག་ཏང་ཨ་མའི་ནང་ན་ཁ་ཕོག་ཅན་ཡང་ང་ལོ་གསུམ་ལྟ་སོང་ཡིན་ན་ལུས་ས་ན་མ་ཧྲར་ཀེ་ཝལ་ཀི་ཤན་ཟེར་མཁན་ཀ་མ་ཧྲར་ཁེ་ནང་རོ་ཤན་ལ་གོ་ཇ་ཟེར་མཁན་ཀ་ཡོད་པིན། དེ་ནས་སྟིང་ན་ཁ་ཆུལ་ལ་འོ་དེ་མ་ཏྲང་གུན་ནང་ང་དེ་འོ་དེ་འཛོམས་སེ། འོ་དེ་ཙ་ན་མོ་འདུག་अरे ये लड़का जो है जब स्कूल आता था, ये जो है शहंशाहों की तरह घोड़े पे बैठ के आता था। शहंशाह ད་ཅི་པ་མ་ལོ་དེ་མེ་ཨ་སི་ལ་ལོ་གསུམ་ཁེ་ན་ང་སྐུལ་ལ་ཁེ་ན་དེ་ནས་ང་རི་འོ་དེ་སྟེ་ཀ་སོང་མི་ཉེ་རང་ནི་མ་ང་ཅན་རེ་ལྟ་མ་ན་མ་ན་མ་ན་ཧ་ལ་ཤ་སི་ལྟ། དེ་ནས་འོ་དེ་དེ་ལོ་གསར་གུན་ཙ་ན་ཚེས་པ་གསུམ་གུན་ཙ་ན་མེ་ནེ་སུ་ཀ་ན་ལོ་ཅན་ནི་ཁོའི་ཀ་ནི་ཕ་སི་ཀྱང་ཡིན་ནོག་མ་ན་ནི། དེ་ཀ་ཡོད་ཅ་ད་རྒྱ་ལ་ང་ནི་འོ་ཙོགས་སི་དུས་འདུག་ག་ན་དེ་ཙ་ན་ནི་ད། སྐྱོད་པ་སང་ན་ཡ་ད་དོ་ན་མཉམ་པོ་མཉམ་པོ་ཉེ་རང་དེ་ཙ་ན་ད་ང་ད་དག་ས་ང་ད་ཡོན་ཏན་ནི་ཚིར་ཀ་